ສະບາຍດີ ເຊົ້າວັນສຸກ ວັນທີ 10 ເດືອນ 2 ປີ 2023. ມື້ນີ້ພວກເຮົາຢູ່ທີ່ປະເທດໄທ ຈັງຫວັດສະລະບູລີ ອຳເພີຫຍັງ ແກ່ງຄອຍ ແກ່ງຄອຍເນາະ. ມື້ນີ້ພວກເຮົາເດີນທາງມາຈາກບ້ານເຮົາ ນະຄອນຫຼວງວຽງຈັນ ໄລຍະທາງຢູ່ປະມານ 521 ກິໂລແມັດເນາະ. ໃຊ້ເວລາເດີນທາງມາປະມານ 7 ຊົ່ວໂມງ ນຳພາທີມງານສະຫະພັນກິລາອອບໂລດນະຄອນຫຼວງວຽງຈັນ ມາລົງແຂ່ງຂັນງານແຂ່ງອອບໂລດເນາະ ຢູ່ທີ່ຈັງຫວັດສະລະບູລີ. ເອົາລົດມາແຂ່ງກັນທັງໝົດ ລົດລາວເຮົາມານີ້ສີ່ຄັນເນາະ ຈາກທີມສະຫະພັນເຮົານີ້ສາມຄັນ. ດຽວມີຄັນໃດແດ່ ລຸ້ນໃດແດ່ ດຽວຊິພາໄປທົວທີ່ສະໜາມເນາະ. ຕອນນີ້ກໍຕອນເຊົ້າຢູ່ທີ່ພັກ ເຮົາມານອນພັກຢູ່ຣີສອດເນາະ ບັງກະໂລ ໜ້າຮັກດີເນາະ ບັງກະໂລ ສີສັນເນາະ. ກ່ອນຈະໄປສະໜາມແຂ່ງຂັນ ດຽວມາເບິ່ງກ່ອນ ຕ້ອງໄດ້ອຸ່ນທ້ອງ ກອງທັບຕ້ອງໄດ້ເດີນໃນທ້ອງເນາະ. ດຽວເຊຟເລີດ ສະບາຍດີເຊຟເລີດ. ສະບາຍດີ. ຊິເອົາຫຍັງຮອງທ້ອງໃຫ້ທີມງານແຂ່ງຂັນເຮົາມື້ນີ້? ເມນູ ເມນູ ເມນູຕອນເຊົ້າກໍຊິເປັນໄຂ່ດາວສັນໃນ. ອາຫານເຊົ້າກິນງ່າຍໆ ເຮັດງ່າຍໆ. ໝາຍຄວາມວ່າໃດ ໄຂ່ດາວສັນໃນ? ໄຂ່ດາວແລ້ວກະໃສ່ສັນໃນງົວ. ໂອ້ ຄິດວ່າເຄາະໄຂ່ດາວມາແລ້ວມີສັນໃນພ້ອມຊັ້ນເນາະ. ບໍ່ແມ່ນຕິ? ບໍ່ແມ່ນ ບໍ່ແມ່ນ. ແລ້ວກະເຂົ້າຈີ່ ເຂົ້າຈີ່. ໂອ້ ຂະໜົມຄູ ພາສາໄທເຂົາເອີ້ນປາຕ້ອງໂກ. ມັນເປັນປາບໍ່ແນວວະ? ມັນເປັນປານະ ມັນເປັນປາຕ້ອງໂກ. ອັນນີ້ນ້ຳເຕົ້າຫູ້ເນາະ. ສະນັ້ນອັນນີ້ແມ່ນອາຫານເຊົ້າມື້ນີ້ ອາຫານເຊົ້າມື້ນີ້. ອໍ ເຊຟເລີດເຮັດແລ້ວ ແລ້ວລະວັນ ເອົາແບບບໍ່ຕ້ອງສຸກຫຼາຍເດ້. ໂອ້ ນີ້ມີດຽມແຣ ມີດຽມແຣອີກ. ໂອ້ ໂທ້ເດ້ ໂອ້ ຄັກ. ຜູ້ໃດຜູ້ຖ້າກິນນັ່ງຢູ່ພຸ້ນນະ. ຈັກໂມງນອນມື້ວານນີ້ ຈັກໂມງ? ແມ່ນວ່າ 9 ໂມງເຄິ່ງຫວາ? ໂອ້ ແລ້ວແມ່ນບໍ່ນີ້? ໂອ້ ຮຽບຮ້ອຍ. ຮະ ໄປ ດຽວຊິແຊບຈັ່ງໃດ ບໍ່ໃຫ້ເບິ່ງເນາະ ຢ້ານຜູ້ຊົມນ້ຳລາຍໄຫຼ. ຈັກໜ່ອຍເຮົາກິນອາຫານເຊົ້າແລ້ວ ເຮົາຊິເຄື່ອນທັບໄປທີ່ສະໜາມ ເຮົາຊິພາໄປຊົມລາຍສະໜາມເນາະ. ດຽວເຈີກັນ. ຕອນນີ້ເຮົາມາຮອດ ສະບາຍດີກ່ອນ ສະບາຍດີກ່ອນວ່າ ເຊົ້າກໍຕ້ອງສະບາຍດີກ່ອນ. ເຊົ້ານີ້ມັນ 12 ໂມງແລ້ວ ເຊົ້ານີ້ ຕື່ນສວຍ ຕື່ນສວຍ. ໂອ້ຍ ເອົາ ວ່າຈັ່ງໃດປະທານ? ສະບາຍດີທ່ານຜູ້ຊົມ ປັດຈຸບັນເຮົາມາຮອດສະໜາມແຂ່ງຂັນລະເນາະ ຢູ່ທີ່ຫຍັງ ແກ່ງຄອຍ ແກ່ງຄອຍ ຈັງຫວັດສະລະບູລີເນາະ. ອັນນີ້ກະບູດຂອງເຮົາເນາະ ບູດລົດແຂ່ງຂອງພວກເຮົາ. ເຫັນບໍ່ ທຸງຊາດລາວປິວສະບັດຢ່າງສະຫງ່າງາມ. ສະຫະພັນ ສະຫະພັນກິລາອອບໂລດນະຄອນຫຼວງວຽງຈັນ. ເຮົາຈະມາເອົາແຊ້ມ ມາຮ່ວມງານເນາະ ເຮົາຮ່ວມງານການກຸສົນ ງານອອບໂລດ. ຄົນຫົວໃຈອອບໂລດກັບຄົນມັກລົດ ກັບຄົນມັກເຮັດບຸນ ບໍ່ຄວນພາດງານນີ້ເນາະ. ເອົາຟອຍມາຫຼາຍບໍ່? ກະຟອຍເອົາມາຫຼາຍເດ້. ເອົາມາເຮັດຫຍັງ? ເອົາເຮັດຫຍັງ? ເອົາມາເຮັດຫຍັງ? ປະກວດເອົາລາງວັນ. ແຕ່ວ່ານີ້ບັນຍາກາດລົດລາວເນາະ ໃຫ້ລອງວາດໆໄປເບິ່ງ. ກະນີ້ທີມລາວ ທີມລາວກະມາບໍ່ຫຼາຍຄັນເນາະ ກະມີປະມານສີ່ຄັນທີມລາວ ແຕ່ວ່າສະຫະພັນເຮົາກະສາມຄັນທີ່ວ່າມາຮ່ວມງານ. ກະມັນເອົາໄກແດ່ເນາະປະທານເນາະ ປະມານ 500 ກວ່າກິໂລ. ສະໜາມ ອາກາດເປັນຈັ່ງໃດ? ເຢັນ. ນີ້ດຽວຜ້າພັນຄໍມາເຢັນບໍ່? ເຢັນຍ້ອນກິນນ້ຳເປັບຊີແຫຼະ. ແມ່ນ ແຕ່ວ່າເຢັນຫຼາຍເນາະ. ດຽວປະທານ ເຮົາຊິໄປ ໄປເບິ່ງສະໜາມ ໄປເບິ່ງສະໜາມ ໄປເບິ່ງສະໜາມແຂ່ງເນາະ. ດຽວຊິພາຜູ້ຊົມໄປເບິ່ງ ເພາະວ່າທ່ານຜູ້ຊົມຫຼາຍຄົນຊິງົງ ມັນແຂ່ງຈັ່ງໃດ ລົດນີ້ນະ. ແມ່ນໆ ດຽວເຮົາຊິພາໄປເລາະເບິ່ງວ່າ ອັນນີ້ຄືສະໜາມທີ່ເຮົາຈະລົງແຂ່ງຂັນ ແມ່ນເນາະ. ຊິພາຍ່າງເລາະອ້ອມຈັກຮອບໜຶ່ງເນາະ. ຕອນນີ້ເຮົາຂີ່ລົດໄປກ່ອນຕິ ມັນໄກ. ແມ່ນໆໆ ແຕ່ວ່າແລ້ວກໍຄ່ອຍຊິ ພາຍ່າງ ເນາະ. ເອົາ ໂອເຄ ຕອນຕໍ່ໄປດຽວຈະມາເບິ່ງສະໜາມ. ໄປ ຮອດໄລຍະທີສອງແລ້ວ ມາເບິ່ງສະໜາມຕົວຈິງກັນເນາະ. ອັນນີ້ສະໜາມຫຍັງ? ຄືຊິແມ່ນສະໜາມລຸ້ນໂອເພັນກັບເສື້ອປ່າໂອເພັນ. ໂອເພັນນີ້ແມ່ນລຸ້ນເປີດ ບໍ່ຈຳກັດ ບໍ່ຈຳກັດຊີຊີ ບໍ່ຈຳກັດອີ່ຫຍັງ ບໍ່ຈຳກັດເລີຍ ຊ່ວງລົງຊ່ວງລ່າງ ໃຜມີຫຍັງຍັດມາ ເຕັມໆ ເຂົາເອີ້ນເຕັມໆ ມີເທົ່າໃດໃສ່ໃຫ້ເບິດ. ພາສາອັງກິດແມ່ນລຸ້ນໂອເພັນ. ແມ່ນ. ພາສາບ້ານເຮົາແມ່ນລຸ້ນເປີດ. ເປີດ ແມ່ນ ເປີດ ເນາະ. ນີ້ການແຂ່ງຂັນ ອະທິບາຍດູ ອະທິບາຍດູ. ການກຸສົນ ລວມນ້ຳໃຈ ສຳພັນມິດຕະພາບ. ອະທິບາຍລາຍສະໜາມແມ. ອັນບໍ່ແມ່ນໜາວເດີ ອັນນີ້ຢ້ານຄໍດຳເນາະ ອັນນັ້ນຢ້ານຫົວດຳເນາະ. ໂຕນີ້ຄິດວ່າເປັນຈຸດສະຕາດມັນເນາະ ຈຸດສະຕາດເຮັດນີ້ ແຕ່ວ່າຍັງບໍ່ເຂົ້າໃຈວ່າເຮັດໃດ ເພາະວ່າເຮົາກຳມະການເພິ່ນຍັງບໍ່ໄດ້ມາແນະນຳ ແຕ່ເຮົາມາເບິ່ງລາຍເຮົາກ່ອນ ເພາະວ່າເຮົາເປັນນັກແຂ່ງ ອັນນີ້ເປັນຜູ້ນຳພາທີມແຂ່ງກັບນັກແຂ່ງມາ ໄປເບິ່ງ. ອັນນັ້ນທີມງານເຮົາຄືກັນ ທີມງານລາວ ບໍ່ເຮັດຫຍັງ ຍ່າງຢູ່ສະໜາມກະດີໃຈ. ໂອ້ ຂຶ້ນມານີ້ ແລ້ວໄປໃສຕໍ່? ພຸ້ນເລີຍຮະ. ຮະ? ເອົາລົດຂຶ້ນເທິງຫັ້ນເລີຍ. ຮະ? ໄປ ຍ່າງໄປເລີຍ ຍ່າງໄປເລີຍ. ອັນນັ້ນບໍ່ໄດ້ເຂົ້າກ້ອງນະນີ້ນະ. ບໍ່ ມັນເຂົ້າບໍ່ເປັນຫຍັງ ມານຳກັນ. ມາ ໂຊເລກັນເລີຍ ກຸ້ງໄວ້ກຸ້ງ ມາ ໂຊເລກັນເລີຍ. ເຮົາຊິລົງລຸ້ນໃດແດ່ນີ້? ລົດເຮົານີ້ແນ່ໆແມ່ນຄາຣິບຽນ ຄາຣິບຽນຈະມາແລ້ວ. ຄາຣິບຽນນີ້ແມ່ນຊູຊູກິ ຄາຣິບຽນ. ແລ້ວກະອັນຈິມນີ ຊູຊູກິຈິມນີຄັນໜຶ່ງກະຊິແມ່ນວ່າທ່ຽວປ່າ ທ່ຽວປ່າ ທົ່ວໄປ ທົ່ວປ່າທົ່ວໄປ. ຄິດວ່າຈະໃສ່ໂຕນີ້ ແລ້ວກະກຸ້ງ ລົດນ້ອງລົງລຸ້ນໃດວະ? ທ່ຽວປ່າໂອເພັນ. ທ່ຽວປ່າໂອເພັນ. ສະແດງວ່ານີ້ມັນສະໜາມເຈົ້າໂຕນີ້. ໂອ້ໂທ້ ເຫັນສະໜາມແລ້ວມີຄວາມຮູ້ສຶກແນວໃດ? ຮະ ເຫັນສະໜາມແລ້ວມີຄວາມຮູ້ສຶກແນວໃດ? ສູ້ໄດ້ ສູ້ໄດ້ ສູ້ໄດ້ເນາະ. ແມ່ນ ສູ້ໄດ້. ບໍ່ໄດ້ຂັນບໍ່ຕ້ອງເມືອບ້ານເດີ. ບໍ່ໄດ້ຂັນກໍຊື້ເອົາ. ມັນແຮງບໍ່ຢາກເມືອຢູ່. ມານຳ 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 ມາ. ໂອ້ຍ ຈະເປັນພາມາໝົນປ່າໝົນດົງແທ້ເກາະ. ອັນນີ້ພູແນວນີ້ນະ ມີຄວາມຊັນຢູ່ປະມານ ເບິ່ງເດີ 45 ອົງສາ. ຄົນຂຶ້ນຍັງຍາກປານນີ້ລະ. 45 ອົງສານີ້ ຂ້າພະເຈົ້າຄິດວ່າຢູ່ໃນມາດເກນມາດຕະຖານຂອງລົດ. ບໍ່ ຖ້າກາຍນີ້ໄປແລ້ວກັບອາແຮມເນາະ ຄືອາແຮມລະແມ່ນແປງແຍງເນາະ. ຄົນຂຶ້ນຍັງຍາກແລ້ວ ຊິເອົາລົດຂຶ້ນຈັ່ງໃດວະ? ໃຊ້ວິນໄດ້ ຖ້າວ່າເກີນ 45 ອົງສາກໍໃຊ້ອຸປະກອນຊ່ວຍ. ຂຶ້ນມານີ້ ຂຶ້ນມານີ້ແລ້ວໄປໃສຕໍ່? ລົງຫັ້ນ. ເອົາເທກເລີຍອັນນີ້ ເອົາປະທານ. ຮະ? ອັນນີ້ລິບບິນຫຍັງເນາະ? ອັນນີ້ຄົນບໍ່ເຂົ້າໃຈເດ້ນີ້. 15 ບ 2 ບ 15 ບ 2 ບ ຫຼື ອີຊູຊູ. ອີຊູນີ້ເວົ້າເລື່ອງຄວາມປະຢັດ ຫຼື ກັບຄວາມທົນທານນີ້? ທຸກຢ່າງ ທຸກຢ່າງຢູ່ໃນຫັ້ນ. ເອົ້າ ອີຢູ່ເຮືອນຫັ້ນມັນເປັນແນວໃດ? ທົນທານ. ອີຊູກໍເປັນແນວນັ້ນຫັ້ນແຫຼະ. ຄືກັນຫວາ? ໂອ້ຍ ສົມພໍຄົນມັກ. ແຕ່ວ່າອີຊູຕ່າງແນວໜຶ່ງເດ້. ແນວໃດ? ມັນບໍ່ເປືອງຄືອີຢູ່ບ້ານ ອີຢູ່ບ້ານນີ້ກິນຫຼາຍ. ໂອ້ຍ ບໍ່ໄດ້ຕັດຄ່າເຂົ້າລົງມາເລີຍ. ມາແລ້ວລົງນີ້ ລົງນີ້ແລ້ວຂຶ້ນລົງ. ໂອ້ ຂຶ້ນຫັ້ນລົງນີ້. ກໍລົງຄືນ. ໂອ້ ໄປ ໂອ້ຍ ຍ່າງກໍບໍ່ໄປທາງນັ້ນດອກ ຊິລົງທາງນີ້. ເອົາ ລົງພຸ້ນເດີ ມັນເລິກເດີ ໄປພຸ້ນ ໄປພຸ້ນ ໄປພຸ້ນ. ໄປຮຽງກິ້ງເລີຍແມ. ເອົາ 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 ຄືບໍ່ກິ້ງລົງເລີຍ. ຈັບ ຈັບໄມ້ ຈັບໄມ້ ຈັບໄມ້. ຂອງຫຍ້າລົ້ມຊະລະ. ເຫັນບໍ່ ກ້ອງເຮົາເຫັນບໍ່ຢູ່ ອັນນັ້ນຫ້ວຍ ຫ້ວຍນ້ຳທີ່ເພິ່ນອະນາໄມຢູ່ຫັ້ນເນາະ ກໍຈະເປັນສະໜາມຄືກັນ ລົງຫ້ວຍຂຶ້ນຫ້ວຍ ລົງຫ້ວຍຂຶ້ນຫ້ວຍ ຢູ່ໜ້າທີ່ນັ້ນເນາະ ຫ້ວຍຕົວນັ້ນເນາະ. ແລ້ວກໍປະຕູໂຂງຫັ້ນແມ່ນ ຄືຊິແມ່ນວ່າເປັນລຸ້ນປີກນົກ ລຸ້ນສະປິນເນາະ ເອີ້ນສະປິນເນາະ ມັນຈະໄດ້ ລຸ້ນຄວາມໄວ. ແມ່ນ ໃຊ້ຄວາມໄວ ເພາະວ່າລົດທຸກລຸ້ນ ຕາມຖາມຜູ້ຈັດງານກໍຄືຕ້ອງມີສະປິນ 2S ກໍຄືໄດ້ຂີ່ສອງ ຮອບ ສອງຮອບ. 1S ແປວ່າໜຶ່ງຮອບ ໜຶ່ງຮອບ. 2S ແປວ່າສອງຮອບ ສອງຮອບ. S1 ກໍຄືຮອບທີໜຶ່ງ S2 ກໍຄືຮອບທີສອງ. ລວມຈະມີຢູ່ ແຂ່ງລຸ້ນນີ້ຈະມີ 8S ຫາ 10S ຂຶ້ນກັບແຕ່ລະລຸ້ນ ຂີ່ຈົນ ແປວ່າຂີ່ຈົນເມື່ອຍນະ. ໂອ້ ຄາຣິບຽນ ຄາຣິບຽນບໍ່ຢາກຂີ່ ບັດນີ້ໄດ້ມາຂີ່ຢູ່ນີ້ບັດນີ້. ຮະ ອະໄລແບງ ໂອ້ ຢາກຂີ່ລຸ້ນນັ້ນລະ. ໂນ້ນ ຝັ່ງໂນ້ນ 4S. ໂອ້ຍ ນີ້ ສະບາຍດີ ສະໜາມ ສະໜາມຜູ້ດີເລີຍ ມີຜູ້ອະທິບາຍແລ້ວ. ໂຕນີ້ສະໜາມລຸ້ນ ອັນນີ້ເປັນລຸ້ນຄາຣິບຽນ ຄາຣິບຽນ ໄລຄໍ ແລ້ວກໍທົ່ວໄປ ສາມ ຄາຣິບຽນ ໄລຄໍ ທົ່ວໄປ ແມ່ນ. ອັນນີ້ 2S. ຄາຣິບຽນດ້ວຍເຫລອ ຕົງນີ້ ໄລຄໍຕົງນີ້ດ້ວຍເຫລອ? ຄາຣິບຽນ ໄລຄໍ ແລ້ວກໍທົ່ວໄປ. ອັນນີ້ແມ່ນຫຍັງ? ຕົວນູ້ນຮາດຄໍນູ້ນ. ອັນນີ້ແມ່ນຫຍັງ? ອັນນີ້ກໍເປັນທົ່ວໄປ ຄາຣິບຽນ ແລ້ວກໍໄລຄໍເໝືອນກັນ. ໂອ້ໂຖ 4S ຕົງນີ້ ແລ້ວກໍເປັນຮາດຄໍຝັ່ງນູ້ນ. ອັນຂຶ້ນໄປນີ້ມັນຊິບໍ່ຫຼົງທາງຫວານີ້ ມັນມີແຕ່ປ່ານີ້. ເຫັນ ແຄ່ຂຶ້ນໄປແລ້ວກໍວົນກັບມາ. ແລ້ວຍັງເຫຼືອ 4S ເດ້ບັດນີ້ ຂອງຄາຣິບຽນ. ນູ້ນໆໆ ທົ່ວໄປ ຄາຣິບຽນ ຢູ່ພຸ້ນເບິດ. ຄັບ 4S ກໍເປັນລາຍສະປິນ ແລ້ວກໍຈະມີ ສະປິນວິນ ສະປິນວິນ ອີກ 2S. ເຂົ້າໃຈບໍ່? ຢູ່ນີ້ສະໜາມລັກສະນະເປັນຊາເລັນ ກໍຄືລັກສະນະປ່າອຸປະສັກເນາະ ເຮົາຈະໄດ້ໃຊ້ວິນ ມີອຸປະສັກຫຼາຍ. 4S ແຂ່ງມື້ໃດແບັງ? ພរុ່ງນີ້ ອັນນີ້ທີ່ນີ້ພរុ່ງນີ້. ບ້ານເຮົາວ່າມື້ອື່ນ ອັນນີ້ແປໃຫ້ເລີຍ. ພາສາອັງກິດ ສະໜາມຊາເລັນ ຊາເລັນ. ພາສາລາວ ສະໜາມທ້າທາຍ ທ້າທາຍທຳມະຊາດ ມີອຸປະສັກ. ແລ້ວວັນນີ້ ສອນພາສາ ສອນພາສາເພິ່ນ. ວັນທີ 2 ແລ້ວ ວັນທີ 2 ຈະໄປແຂ່ງຢູ່ພຸ້ນເນາະ ເຫັນຢູ່ພຸ້ນເນາະວ່າ ຫ້ວຍນ້ຳກັບມີສະໜາມນະ ກໍເອີ້ນມີອີກ 4S ສະປິນວິນ ກໍຄືໃຊ້ຄວາມໄວ ແລະ ມີອຸປະສັກ ຈະໄດ້ໃຊ້ວິນເນາະ ແລະ ອີກ 2S ແມ່ນສະປິນ ບໍ່ໄດ້ໃຊ້ວິນ ໃຊ້ແຕ່ຄວາມໄວຢ່າງດຽວເນາະ. ຕຸ້ຍໆ ຂ້ອຍຊິບິນໃຫ້ເບິ່ງ ປັບ ປັບ ນະ ເອົາ ເບິດແລ້ວເດ້ ເພາະວ່າລົດ ເບິດແລ້ວ ກໍລົງໄດ້ລຸ້ນນີ້. ເອົາ ລາກ້ອງກ່ອນ ລາກ້ອງກ່ອນ ແລ້ວໄປເບິ່ງອີກສະໜາມ. ດູໂອເພັນໄໝອະ? ນ້ອງເບິ່ງຕົວນັ້ນແລ້ວບໍ່ ໂອເພັນນະ? ໂອເພັນກັບທ່ຽວປ່າ ໂອເພັນ. ໃຊ່ ມາ ໂອເພັນກັບຮາດຄໍ. ໂອເພັນ ໄປອີກວະນີ້. ເອົາ ແລ້ວກໍໂອເພັນ ໂອເພັນ ໂອ້ຍ ວ່າເບິດລະ ຮາດຄໍ. ໂອເຄ ຮອບແລ້ວໄດ໋ນີ້ນະ. ລາຍທຳມະຊາດ ຖ້າເຮົາຢຽບແປັບນ້ຳມັນເປັນຈັ່ງຊີ້ແບັງ? ໄມ່ເປັນໄລ ໄມ່ເປັນໄລ ອັນນີ້ເປັນທີ່ຊະລໍນ້ຳໃຫ້ເຂົາ. ເນື້ອລາຍນີ້ບໍ່? ເລີ່ມຝຶກຂັບ ອັນນີ້ເປັນທົ່ວໄປຢູ່ ເປັນຄາຣິບຽນ ເປັນທົ່ວໄປ. ເນີ້ຍ ຈຸດສະຕາດອີກຈຸດໜຶ່ງເນາະ ຂຶ້ນເທິງພຸ້ນເລີຍ ພຸ້ນ ສຸດພຸ້ນ ພຸ້ນນະ. ໄມ່ເຖິງ ໄມ່ເຖິງ ນີ້ຄັບ ຂຶ້ນໄປແຄ່ຕົ້ນໄມ້ໃຫຍ່ເລີຍຕົງນັ້ນ. ຄັບ ວົນລົງມາ ຄັບ ຊ້າຍກໍລ້ຽວຊ້າຍ ຂວາກໍລ້ຽວຂວາ. ໂອ້ ມັນກໍຈະວົນກັບມາ ກັບລົງມານີ້. ໃຊ່ຄັບ ອີກອັນໜຶ່ງກັບລົງມານີ້ ວົນກັບມາຊ່ອງນີ້. ໂອ້ ໂອ້ ກູບໍ່ມີແອລັອກ ບາດນີ້ລົດກູມີແຕ່ແອຢູ່ຕີນ ບາດນີ້ຫຍຸ້ງເລີຍ. ຄັບ ເຈ້ຍ ມາພີ້ ມາພີ້ S1 2S ຢູ່ພີ້ ຖາມ ອັນນີ້ແມ່ນຄາຣິບຽນ ທ່ຽວປ່າທົ່ວໄປ ໄລຄໍ ນີ້ ນີ້ ໄມ່ງັ້ນ 12S ຄືຕ້ອງໃຫ້ເຂົາມາແຂ່ງວັນນີ້ ແຂ່ງແບບ ໃນສະໜາມ ສະປິນໄປເລີຍງ່າຍໆ ນັ້ນແຫຼະ ສະປິນເສັດ ເອົາວອມລົດກ່ອນ ວອມລົດກ່ອນ ດຽວພາຂຶ້ນໄປດູໄດ້. ພາຂຶ້ນໄປດູໄດ້ ຄັບ ຮັລໂຫຼ ເຫັນຂ້ອຍບໍ່? ປ່ອຍຄູ່ໄໝ? ຄູ່ຄັບ ໂອ້ໂຫ ໄມ່ໜ້າເຫັນສອງ ເປີດ S ຄູ່ໝົດເລີຍ. ໂອ້ຍ 10S ຫ້ອງນ້ຳໂອເພັນ. ອັນນີ້ສະໜາມຫຍັງ? ລຸ້ນໂອເພັນ. ອັນນີ້ສະໜາມຫຍັງ? ເຂົາມີປະຕູຢູ່ນະ. ບໍ່ ໄມ່ວ່າ ໄມ່ວ່າໂອເພັນ ເຂົາມີປະຕູຢູ່ນະ. ສະໜາມຫຍັງ? ສະໜາມຫຍັງ? ຂຶ້ນນີ້ຫວ່າ ຮະ? ຂຶ້ນທາງໂນ້ນ ຂຶ້ນທາງໂນ້ນ. ອັນນີ້ລົງ ອັນນີ້ລົງຄັບ. ໂອ້ ທາງລົງ ທາງລົງ. ທາງລົງໄມ່ເທົ່າໄຫຼ່ ທາງຂຶ້ນດູກ່ອນ. ເໝືອນກັນ ອັນນີ້ກໍຊ້າຍລ້ຽວຊ້າຍ ຂວາລ້ຽວຂວາ. ໂອ້ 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 ເບິ່ງໂລໂກ້ ເບິ່ງໂລໂກ້. ໂອ້ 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 ໂອ້. ອັນນີ້ເພິ່ນ ເພິ່ນເນາະ ເພິ່ນ ເພິ່ນ ເພິ່ນ. ໂອ້ໂຖ ອັນນີ້ຊາວພັນ ກິລາອອບໂຣດແຫ່ງຊາດ. ອັນນັ້ນເພິ່ນ ໂອ້ ໂອ້ ເບິ່ງປ້າຍນັ້ນ ເບິ່ງປ້າຍນັ້ນ. ໂອ້ ເບິ່ງປ້າຍນັ້ນ. ຄືອີຢູ່ເຮືອນເນາະ. ຕາມລາຍເລີຍຄັບ ມັນຈະບີບບັງຄັບໄປ ໃຫ້ອອກລາຍນອກກ່ອນ ອອກລາຍນອກເສັດມາ ແລ້ວກໍວົນຂຶ້ນນະຄັບ. ເອີຍ ບໍ່ແມ່ນລຸ້ນເຮົາ ລຸ້ນກຸ້ງ ລຸ້ນກຸ້ງ ລຸ້ນກຸ້ງເຮົາຈົບແຄ່ນັ້ນ. ລຸງຕົວນີ້ ອູ້ ເປັນຕາຢ້ານ ຂຶ້ນນີ້ ຂຶ້ນ ໂອ້ ລົງ ລົງ ແລ້ວກໍລົງມາທີ່ຕົ້ນກ້ວຍ. ໄອ້ແບັງ ລົງ ລົງ ຂຶ້ນ ຂຶ້ນຕິນີ້ ຂຶ້ນແລ້ວລົງຫັ້ນ. ຊົ່ວເຮົາຊິແຂ່ງແລ້ວນີ້ ຂຶ້ນແລ້ວລົງພີ້. ຊົ່ວເຮົາຊິແຂ່ງແລ້ວ ເຮົາຊິບໍ່ສີຄືລາວຫວາ? ຊົ່ວຊິແຂ່ງແລ້ວນີ້ຊິບໍ່ສີຄືລາວນີ້. ເຮັດໄປເລີຍ ເຮັດໄປເລີຍ. ອໍ ອັນນີ້ສີມາດຕະຖານແລ້ວ. ໂອ້ ຂຶ້ນນີ້ໄປລົງຫັ້ນ. ດຽວ ຂຶ້ນອັນຊາວພັນແຫ່ງ ອັນນັ້ນໄທ ແລ້ວໄປລົງໃສ? ໄປລົງປຽກຈັງເກີນຫວາ? ໄປລົງພຸ້ນເລີຍ. ອັນນັ້ນຊາວພັນໄປລົງຝັ່ງໂນ້ນຄັບ ໄປລົງຝັ່ງໂນ້ນ. ໂອ້ ໄປລົງຝັ່ງນັ້ນ. ໃຊ່ ແລ້ວເຂົ້າ ອັນລົງເມື່ອກີ້ເນີ້ຍ ແລ້ວເຂົ້າຊາວພັນນະຄອນຫຼວງ. ອັນເນີ້ຍຂຶ້ນໄປອະ ຕ່າງຄົນຕ່າງແຍກຊ້າຍຂວາແລ້ວ. ຈະເຫັນ ຈະເຫັນເນີ້ຍ ໄປຕາມລາຍນີ້ເລີຍ ແລ້ວກໍວົນກັບມານີ້ ວິ້ງຂຶ້ນໄປກ່ອນ. ອັນນີ້ອີກສະໜາມໜຶ່ງ. ມາ ມາເບິ່ງລາຍນີ້. ອັນນີ້ກໍຂຶ້ນໄປຄັບ ອັນນີ້ຂຶ້ນໄປຈະມີລາຍ ຂອງນ້ອງເດີ. ອັນນີ້ຂຶ້ນໄປ ໄດ້ສຶກສາໜ້ອຍໜຶ່ງເດີ. ກໍຈະມີລາຍຂຶ້ນໄປຄັບ. ຂຶ້ນໄປຕົງຕົ້ນໄມ້ໃຫຍ່ອະ ວົນ ຂຶ້ນຕົງໄປກ່ອນ ແລ້ວມັນຈະມາວົນຕົງນີ້ ດຽວຕ້ອງຂຶ້ນໄປດູບິນກັນວ່າມັນຈະມີບິນຜູກກາງໄວ້ ແລ້ວວົນກັບມາລາຍເດີມ ມາອອກຊ່ອງນີ້ແທນ ມາວົນຍ້ອນລາຍເດີມລົງມາໃຊ່ປະ ແລ້ວກັບມາຊ່ອງນີ້ແທນ ມາຈົບຢູ່ຕົງນີ້ ນີ້ແຫຼະ ຕົງນີ້ ຢ່າສູ້ໃຫ້ຈົກສະຫຼາກແມ່ນບໍ່? ເຮັດແລກ ຈັບສະຫຼາກ ເຮັດທຳອິດ ຈັບສະຫຼາກ ຢ່າໄປຕາມຫຼັກໄດ້ ຫຼັກບໍ່ລົ້ມເລີຍຢູ່ນີ້ ດຽວເຢັນນີ້ເຂົາມີວິທີ ມຶງນົບໄວ້ວ່າຢູ່ໃຫ້ເຈີທີໜຶ່ງ ກັບທີສອງ ທີສາມ ທີສີ່ຂອງເອັສ ມຶງເຂົ້າໃຈບໍ່? ມຶງນົບໄວ້ ກູຢູ່ທີ່ກາງໆ ຢູ່ທີ່ກາງໆ ມຶງໄປບະໄວ້ໃສກະບະໂລດ ມຶງນະ ເສຍໄກ່ໂຕໜຶ່ງກະໄດ້ ມີຄ່າເທົ່າກັນ ມີລົດຫ້າຄັນ ບໍ່ເປັນຫຍັງ ກະຄັນທີຫ້າ ມັນກະຍັງດີວ່າກະຕ້ອງຂີ່ໃຫ້ເບິ່ງກ່ອນ ປ່ອຍຄູ່ ເພາະວ່າອັນຫຍ້າມັນຈະລົ້ມແລ້ວ ມຶງໄປຕາມຮອຍຕີນຫັ້ນ ເຂົາປີ້ນ ມຶງຢ່າປີ້ນນຳເຂົາເດ້ ໂອ້ ໄດ້ ຢ່າແຫວກ ຢ່າແຫວກແນວ ເອົາ ດຽວຕໍ່ໄປເຮົາໄປເບິ່ງລາຍສະປິນ ແມ່ນ ໂອເຄ ໄປ ດຽວໄປເບິ່ງລາຍສະປິນ ຕອນຕໍ່ໄປ ອ້າຍຮຽງ ອັນນີ້ຈຸດທີສອງ ແມ່ນ ອັນນີ້ແມ່ນລາຍສະປິນ ສະປິນວິນ ສະປິນວິນ ສະປິນວິນກັບສະປິນ ສະປິນນີ້ແມ່ນສະໜາມໃຊ້ຄວາມໄວ ແມ່ນ ໂດຍບໍ່ໃຊ້ວິນ ໂດຍບໍ່ໃຊ້ວິນ ແລະອີກ 2S ແລະແມ່ນສະປິນວິນ ກໍຄືໃຊ້ຄວາມໄວກັບໃຊ້ວິນ ຍ່າງມາເບິ່ງປະຕູ ເບິ່ງສະໜາມກ່ອນແມ ມາເບິ່ງກ່ອນ ນີ້ເດ້ ນີ້ ເນີນ ອະທິບາຍ ອັນນີ້ກໍຊິສະຕາດອອກຈາກນີ້ເນາະ ໂອ້ ສະຕາດໄປທາງພຸ້ນເວີຍ ອັນນີ້ເຂົ້າ ອັນນີ້ຄິດວ່າຈຸດເຂົ້າເສັ້ນໄຊເນາະ ກໍຄືແລ່ນອ້ອມສະໜາມມາແລ້ວຈະໃຫ້ລົດຈອດຢູ່ນີ້ເນາະ ແລ່ນລົງໄປກົດໂມງ ຈອດຢູ່ນີ້ແລ້ວກໍບໍ່ໃຫ້ລົດກາຍເນີນນ້ອຍນີ້ເນາະ ລົດຈະຈອດຢູ່ໃນຊ່ອງນີ້ ແລະຄົນນາງນຳ ຫຼືວ່າໂຄດເວີເນາະ ບ້ານເຮົາວ່າແອັດລົດເນາະ ຈະແລ່ນລົງມາກົດໂມງເນາະ ກົດໂມງຢູ່ພີ້ເນາະ ນີ້ຈຸດສະຕາດເນາະ ເບິ່ງຈຸດສະຕາດ ໂອ້ ອັນນັ້ນແມ່ນ ໂອ້ ເບິ່ງປ້າຍກ່ອນແມ ປ້າຍກ່ອນແມ ໂອ້ ອີຊູລາວກໍຢູ່ນີ້ຕົວະ ວ້າຍ ອີຊູລາວ ຢູ່ນຳກັນ ເພິ່ນວ່າຢູ່ນຳກັນ ອັນນີ້ເປັນອີຊູສຸພານ ອັນນີ້ເປັນອີຊູຂອງເພິ່ນເນາະ ຂອງເພິ່ນເນາະ ທ່ານ ວີລະສະຄຳ ພີລະພັນເດດ ວ້າຍ ມາເອງ ນຳທີມມາເອງ ເພິ່ນເອົາຟອຍມາຫຼາຍກ້ານຢູ່ ກວດຢ່າງດຽວ ອັນນີ້ກໍຂອງເພິ່ນຄືກັນ ວ້າຍ ບໍ່ແມ່ນ ເອົ້າ ເພິ່ນເປັນປະທານສະຫະພັນ ຂອງສ່ວນລວມ ສ່ວນລວມເນາະ ແຕ່ເພິ່ນເປັນປະທານສະຫະພັນ ອັນນີ້ຮອງເດີ ຮອງເດີ ບອກໄວ້ຮອງໃຫ້ເດີ ນີ້ ເອົາ ອະທິບາຍຕໍ່ດູ ອີຫຍັງ ອັນນີ້ກໍຄືຈຸດປ່ອຍລົດເນາະ ກໍຄືຈຸດສະຕາດເນາະ ອໍ ມັນນີ້ປ່ອຍໄປນີ້ ມັນວ່າ ອ້າຍ ລົບກວນຖາມໄດ້ບໍ່ອ້າຍ ຕວດໄປເລີຍວ່າ ຕວດ ວ່າແລ້ວ ຕ້ອງຕວດ ອັນນີ້ເຮົາຈະໃຊ້ໂມງເປັນໂມງດິຈິຕອນເນາະ ດິຈິຕອນຄືໂມງຈະນັບຂຶ້ນ ໜຶ່ງ ສອງ ສາມ ສີ່ ຫ້າ ແລ້ວກໍປ່ອຍເນາະ ປ່ອຍລົດເນາະ ແລ້ວມັນຈະມີປຸ່ມກົດຢຸດເວລາ ປຸ່ມກົດຢຸດເວລາ ອັນນີ້ຄືໄຟຂຽວແດງເນາະ ແດງປຶບ ຈອດ ຂຽວປັບ ໄປ ບໍ່ຕ້ອງຫ່ວງ ຖ້າໄຟໄມ່ມາ ທຳໄງພີ່? ໃສ່ຖົງແທນ ໃສ່ຖົງ ແຕ່ຕ້ອງເອົາໂຕນີ້ເດີອ້າຍ ຄັນອ້າຍມາແກງນ້ອງບໍ່ອອກລົດນະ ເນາະ ສະໜາມຍາວຫຼາຍເນາະ ຈັກກິໂລນີ້ອ້າຍ ຈັກແມັດ? ຕ້ອງຖາມເຂົາວ່າມາເຖິງ ໂອ້ ໂອເຄ ໂອເຄ ເນາະ ຈະປ່ອຍລົດອອກນີ້ເນາະ ຈະແລ່ນຄູ່ເນາະ ປ່ອຍລົດອອກໄປຄູ່ກັນເລີຍ ເນີນໜຶ່ງ ເນີນສອງ ເນີນສາມ ເນີນສີ່ ເນີນຫ້າ ອ້ອມໄປພຸ້ນ ໂຄ້ງ ໂຄ້ງ ໂຄ້ງແບັງ ໂຄ້ງກັບຄືນມານີ້ເນາະ ຄິດວ່າ ຂ້ອຍບໍ່ຍ່າງເດ້ ຂ້ອຍບໍ່ຍ່າງເດ້ ໂຄ້ງກັບຄືນມາພີ້ບໍ່? ຖາມແມ່ ໂຟນີ້ຖາມດູ ເຈາະ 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 ເນາະ ເປີດໂຟນີ້ເດີ ມັນໂຄ້ງໄປທາງໃດ? ມັນໂຄ້ງໄປທາງໃດ? ໂຄ້ງໄປທາງໃດ? ແຕ່ລະໂຄ້ງລາຍນອກ ໂຄ້ງລາຍນອກ ໂຕນີ້ຈະໂຄ້ງ ອອກນອກເນາະ ຜ່ານແບັງ ຜ່ານແບັງກວ້າງ ອອກໄປຮອບນອກເລີຍ ເນາະ ແລ້ວກໍຊິມານີ້ນີ້ ອອກຮອບນອກແລ້ວເຂົ້າມານີ້ເນາະ ເຂົ້າມານີ້ ມາໃນອີກບາດໜຶ່ງ ມັນເປັນກຽວຢູ່ໃນອີກຮອບໜຶ່ງ ແມ່ນ ຖືວ່າສະໜາມຍາວຫຼາຍ ມາພີ້ເລີຍເນາະ ມາພີ້ ມາລັດຕັດຕອນເລີຍ ສະໜາມນີ້ຍາວຫຼາຍ ແບັງນີ້ຍາວຂະໜາດເນາະ ແບັງນີ້ໄດ້ເກືອບ 70 ແມັດ ເອົານີ້ເລີຍເນາະ. ເນີນຈ້ຳ ເນີນຈ້ຳ ນີ້ເນາະ ຈຸດສະຕາດອອກມາຈະເປັນ ຖ້າໄດ້ໄໝ? ໝາຍຄືປ່ອຍລົດອອກມາເນາະ ປ່ອຍລົດອອກມາຈາກຈຸດສະຕາດ ແລ່ນລອບນອກກ່ອນເນາະ ຕາມເບິ່ງຕາມອັນນ່າ ລິບບິນເນາະ. ລອບນອກແລ້ວອອກມາລອບນອກນີ້ເນາະ ອອກມາລອບນອກນີ້ເລີຍ. ຜູ້ໃດຖ້າກ້ອງກັນດູ ມາ ອອກມາລອບນອກນີ້ ຊື່ນີ້ໄປ ອອກມາລອບນອກໄປພຸ້ນເລີຍ ໄປພີ້ ພຸ້ນ ພຸ້ນ ໄປກ່ຽວ ໄປກ່ຽວມາ ກ່ຽວມາ ແລ້ວມາເຂົ້ານີ້ເນາະ ມາເຂົ້ານີ້ເນາະ. ດຽວໄດ້ເບິ່ງຕົວຈິງ ເພາະອະທິບາຍຕົວນີ້ຈັ່ງໃດກໍງົງ. ເຂົ້ານີ້ເລີຍ ບໍ່ອະທິບາຍຕົວນີ້ຈັ່ງໃດກໍງົງ. ອ້ອມໄປພຸ້ນແລ້ວກໍໄປກົດວິນຢູ່ບ່ອນນັ້ນ ໄປກົດໂມງເນາະ ກົດໂມງຢູ່ບ່ອນທີ່ເຮົາເວົ້າກັນ ຢູ່ບ່ອນທາງໜ້າຈຸດປ່ອຍສະຕາດເນາະ. ອັນນີ້ຄືສະໜາມແບບອັນນ່າ ຄ່າວໆເນາະ ແມ່ນບໍ່? ແມ່ນ. ຖືກບໍ່? ເວົ້າຄ່າວໆ ຖືກລະ ຖືກລະ ຖືກລະ. ແບບຄ່າວໆໃຫ້ເບິ່ງວ່າ ອັນນີ້ມັນ ອັນນ່າ ສະໜາມເຮົາປ່ອຍຈັ່ງໃດ ເຮັດຈັ່ງໃດ ແລ້ວນັກແຂ່ງເຮົາມີສິດຍ່າງໄດ້ເບິ່ງ ຍ່າງໄດ້ເບິ່ງກ່ອນ ແລ້ວຄັນສວດລົງກ່ອນ. ມື້ນີ້ແມ່ນມື້ທີ່ເພິ່ນໃຫ້ເຮົາມາລົງທະບຽນ. ແມ່ນ. ຫຼັງຈາກລົງທະບຽນແລ້ວປັບ ເພິ່ນຊິມີກຳມະການມາກວດລົດເຮົາ ວ່າລົດເຮົານອນຢູ່ໃນກະຕິກາທີ່ເພິ່ນວາງໄດ້ບໍ່. ລົດເຮົາຖືກກະຕິກາ ຖືກລຸ້ນໃດເນາະ. ແລ້ວກະເພິ່ນໃຫ້ນັກແຂ່ງນີ້ຍ່າງເບິ່ງສະໜາມ ເພື່ອຊິໄດ້ຮູ້ເສັ້ນທາງທີ່ຕົວເອງຕ້ອງໄປເນາະ. ສ່ວນການແຂ່ງຂັນນີ້ແມ່ນຂອງເຮົານີ້ຊິເລີ່ມມື້ອື່ນ ແມ່ນ. ວັນເສົາມື້ອື່ນ ແລະ ວັນທິດ ສອງມື້ເຕັມ ໆ ສອງມື້ເຕັມໆ 8S. ຄຳວ່າລົດຂອງຂ້າພະເຈົ້ານີ້ແມ່ນທີ່ຖືກຢູ່ທ່ຽວປ່າທົ່ວໄປ 8S. ຢູ່ນີ້ 4S ຢູ່ເທິງພູທີ່ເຮົາເບິ່ງມື້ນັ້ນ ມື້ກີ້ນີ້ 4S ມື້ກີ້ນີ້ເນາະ. ເວົ້າວ່າມື້ນັ້ນ ໂອ້ ມື້ນັ້ນກັບມື້ນີ້ຄືກັນບໍ່? ຄື ມື້ນັ້ນ ແລະ ມື້ນີ້ ຄືກັນ ຄືກັນ ແດດຄືກັນ ແຕ່ຄົນລະມື້. ແດດຮ້ອນຄືກັນ. ອັນນັ້ນນັກແຂ່ງ ລຸ້ນຈິ๋ວ ນັກແຂ່ງລຸ້ນຈະສືບທອດຢູ່ຂ້ອຍນີ້ແຫຼະ ເພາະຂ້ອຍກໍຢາກເລີ່ມເຈັບແອວແລ້ວ ແຕ່ວ່າຊິຂີ່ຮອດ 75 ປີເນາະ. ນັກແຂ່ງລຸ້ນຄາຣິບຽນ ຕາຈໍ້ກັບຕາກົງເນາະ. ເບິ່ງ ຊຸມເບິ່ງພຸ້ນ ຕາຈໍ້ ຕາກົງ ແລ້ວກະໂຄເດເວີຂ້ອຍ ດິງ ສີວິໄຊ ລຸ້ນທ່ຽວປ່າທົ່ວໄປ ແລະກະນີ້ເພິ່ນຮຽງພໍ່ບັກຫຼັງ ເພິ່ນ ເພິ່ນແມ່ນໃຜ? ເພິ່ນຮຽງນີ້ແຫຼະເພິ່ນ. ອັນນີ້ບໍ່ເວົ້າເດີວ່າເງິນອັດສີດເທົ່າໃດ ຫຼືວ່າຫຍັງເທົ່າໃດ ຂ້ອຍຈະເກັບເປັນຄວາມລັບ. ເວລາຂ້ອຍແຂ່ງແລ້ວຂ້ອຍຈະບອກວ່າ ບໍ່ໄດ້ນຳ ບໍ່ໄດ້ ຜູ້ໃຫຍ່ໃຈດີ ດົກພວກໄລ່ມາເອງ ສະບາຍ. ໄປ ຜົມດົກພວກໄລ່ ຫາກໍແຖມມື້ເຊົ້ານີ້ສົດໆ. ຍ່າງມາອີກໜ້ອຍໜຶ່ງ ຍ່າງອີກໜ້ອຍໜຶ່ງ. ໃຫຍ່ບໍ່ນີ້? ຍ່າງ ໂອ້ຍ ຍ່າງໄປອ້ອມເລີຍ. ໂອ້ ລັດເອົາເລີຍ ລັດເອົາເລີຍ. ໂອ້ ຊິບໍ່ຕົ້ມຍົມບໍ່ນີ້? ຕົ້ມໃຫ້ມັນເລີຍ. ຍາວ ກໍຍາວໄປເວົ້າເລີຍ. ໂອ້ ແບກນີ້ບໍ່ແມ່ນຮອດເກືອບ 80 ແມັດບໍ່? ແບກນັ້ນ ແບກຍາວນັ້ນເດ້ 50 ແມັດບໍ່? ໂອ້ ລອງດູ ລອງດູ ລອງດູ. ມາ ມາ ເປີດ ເປີດນະ ມາ ຍ່າງນີ້ແນ່ ບໍ່ຕ້ອງໄປພຸ້ນຫຼາຍ. ອັນນີ້ແມ່ນປ່າອ້ອຍເດ້ນີ້ ປ່າອ້ອຍເຂົາເຈົ້າເດ້ນີ້ ສວນອ້ອຍ ເຂົ້າໂພດຫວາ ສວນເຂົ້າໂພດຫວາ? ໝາກສາລີ ບໍ່ແມ່ນເຂົ້າໂພດ. ໝາກສາລີ. ໂອ້ ໄດ້ລົງເນີນ ໄດ້ລົງເນີນນີ້ບັດນີ້. ຮະ? ນີ້ ມາເບິ່ງ ມາເບິ່ງຄວາມແຕກຕ່າງຂອງເຂົາເອີ້ນວ່າ SS ເນາະ. ສົມມຸດວ່າເນາະ ສົມມຸດວ່າຢືນຢູ່ນີ້ເປັນ S ທີ 1 ກ່ອນນັ້ນເປັນ SS ທີ 2 ເຈົ້າຂີ່ S ທີ 1 ຂ້ອຍຂີ່ S ທີ 2 ແລ້ວສະຫຼັບກັນ ແລ້ວມາສະຫຼັບກັນ ມາຂ້ອຍຂີ່ S 1 ເຈົ້າຂີ່ S 2 ກໍຄື S 1 ຈະໄດ້ລົງນ້ຳກ່ອນ ຈວດ S 2 ຈະໄດ້ຂຶ້ນໂນນ. ສະຫຼັບກັນປັບ ເຮົາຂຶ້ນໂນນຈະໄດ້ລົງນ້ຳ ເຮົາລົງນ້ຳຈະໄດ້ຂຶ້ນໂນນ. ສະເໝີພາບ ສະເໝີພາບ. ແຟໆ ອັນນີ້ຄືກັນ ແຟກັນເລີຍ. ຈະຂຸມວິນກໍຈະຢູ່ປະມານນັ້ນເນາະ. ດຽວຍ່າງໄປອ້ອມເບິ່ງກ່ອນ. ທ່ານຜູ້ຊົມນະ ຫຼືວ່າທ່ານຜູ້ໃດມັກເນາະ ມັກຮັກໃນອັນນະ ກິລານີ້ ເລື່ອງລົດ ແລະກະກິລານີ້ເນາະ ກະທາງສະຫະພັນກິລາອອບໂລດຂອງເຮົາກໍພ້ອມຈະໃຫ້ຄຳແນະນຳ. ແນະນຳກໍຄື ຂັ້ນທຳອິດຕ້ອງເຮັດຫຍັງ ຫຼືວ່າຈະເຂົ້າເປັນ ສະມາຊິກ ສະມາຊິກເຮົາກໍໄດ້ເນາະ. ກໍຕ້ອງວ່າຕ້ອງມາເບິ່ງ ມາສ້າງຜົນງານນຳອັນນ່າ ສະຫະພັນເຮົາ ຢ່າງໜ້ອຍ ຢ່າງໜ້ອຍຕ້ອງສອງກິດຈະກຳເນາະ ຢ່າງໜ້ອຍຕ້ອງສອງກິດຈະກຳ. ຫຼັງຈາກຮ່ວມສອງກິດຈະກຳ ຈັ່ງຄ່ອຍເຂົ້າເປັນສະມາຊິກໄດ້. ແມ່ນ ເພາະວ່າເຮົາຕ້ອງເບິ່ງວ່າອັນ ວຸດ ທ່ານມັກບໍ່ເນາະ. ຄວາມໝາຍຄືກິລານີ້ມັນຢູ່ກັບຂີ້ຕົມເດ້ປະທານ. ແມ່ນ ຢູ່ກັບຂີ້ຕົມ ນ້ຳນຳ ນ້ຳນຳ ແລ້ວກະແດດແບບນີ້ແຫຼະ. ຝົນອີກ ຝົນອີກ. ຈະບໍ່ກ່ຽວເລື່ອງອາກາດເນາະ ແລ້ວກະເລື່ອງການອັນທີ່ວ່າກິດຈະກຳການເຮັດການກຸສົນເນາະ ຈະບໍ່ໄດ້ຢູ່ໃນເມືອງເນາະ ຈະຢູ່ເຂດທີ່ວ່າທຸລະກັນດານ ທຸລະກັນດານແທ້ໆເນາະ ຄວາມໝາຍ ຈະບໍ່ໄດ້ຢູ່ໃນເມືອງ ເຮົາຈະໄປບ່ອນທີ່ວ່າຫ່າງໄກສອກຫຼີກ ບ່ອນທີ່ລົດອື່ນໄປບໍ່ໄດ້ ແລະ ລົດພວກເຮົາໄປໄດ້ເນາະ. ອັນນີ້ເພິ່ນໃຫ້ເຈົ້າລົງນີ້ແມ່ນບໍ່? ອັນນີ້ເບິ່ງ ເອັດນີ້ຍັງບໍ່ແນ່ໃຈ ຍັງບໍ່ແນ່ໃຈເນາະ. ຈໍ້ ບໍ່ໄດ້ລົງຕິນ້ຳນີ້ ຈໍ້ ບໍ່ໄດ້ລົງຕິນ້ຳນີ້ ລຸ້ນເຮົາລົງບໍ່ໄດ້ນ້ຳນະ. ໄດ້ ຂໍແຕ່ໃຫ້ໄດ້ລົງ. ນັ່ງຢູ່ລົດມັນ ໂຕນີ້ເຂົ້າໂຄ້ງນີ້ ໄປລົງຫັ້ນແລ້ວໂຄ້ງກັບມາພີ້ ໂຄ້ງກັບມານີ້ ເຂົ້າໃຈບໍ່? ມາເຂົ້າໂຄ້ງນີ້ ແລ້ວໄປຫັກໂຄ້ງ ແລ້ວກັບຄືນມານີ້ ແລ້ວໂຄ້ງໄປນີ້ ເຂົ້າໄປໃນພຸ້ນໄດ້ນີ້ນະ ເຂົ້າໄປຫາແບັງຢູ່ໃນພຸ້ນ ເຂົ້າໄປພຸ້ນ ແລ້ວໂຄ້ງກັບມານີ້ ແລ້ວອອກໄປພີ້. ນີ້ອອກຈາກນູນີ້ແລ້ວມັນເຕັມ. ມຶງຢ່າລົງເດີ ດິງ ດິງ ນີ້ລັກສະນະນ້ອງລົງຢູ່ ນັ້ນແຫຼະ. ລະວັງບັງຕາແລ້ວຢາກລົງໂລດ ເພາະວ່າເນີນມັນສົ່ງຢ້ານກິ້ງ. ບໍ່ ຄ່ອຍມາ. ຈັງຫວະຄັນມາແຮງນະ ໄລ່ ມັນຫັກສອກບໍ່? ໄລ່ໃນ ຫັກສອກ ຫັກສອກແລ້ວໂຄ້ງ ຫັກສອກແລ້ວໂຄ້ງ ແລ້ວສົ່ງເນີນອີກ. ເນີນມັນສົ່ງ ເນີນມັນສົ່ງກົ້ນນະ. ໄດ້ ໄດ້ ພໍດີຫົວຫັກກົ້ນສົ່ງ ແລ້ວມັນກິ້ງ. ອາດຈະມີ ນີ້ລູກສະຫຼັບ. ເອີຍ ລົດເຮົາບິນບໍ່ວິດເວີຍ ໂຕນັ້ນໄດ້ຄ່ອຍໄປໄດ້ຫຳ. ໂອ້ຍ ຢ່າໄປ ວ່າລົງຄ່ອຍຍັງດີ ໃສ່ເກຍ 5 ກໍໄປຕົວນະ. ແຕ່ວ່າຮຽງບໍ່ບິນ ຮຽງບໍ່ບິນ. ຂໍອະນຸຍາດ ຂໍອະນຸຍາດ ປະທານ ຂໍອະນຸຍາດເອົາຕາກ້ອງເດີ. ຮະ? ຕາກ້ອງມາຢູ່ນີ້ເດີ. ໂອ້ ສິນຕະຈັກແລ້ວ ສິນຕະຈັກແລ້ວ ຕ້ອງເອົາສິນຕະຈັກແລ້ວມານະ. ທ່ານຜູ້ຊົມ ອັນນີ້ກໍຄືສະໜາມສະປິນເນາະ ດຽວເຮົາມາຕິດຕາມຊົມກັນ ດຽວຈະພະຍາຍາມຖ່າຍທອດສົດໃຫ້ເບິ່ງ ຫຼື ອັດວິດີໂອໃຫ້ເບິ່ງໃນການແຂ່ງຂັນຈິງເນາະ. ຢ່າລືມມາຊ່ວຍກັນເຊຍທີມລາວເຮົາ ເພື່ອຄວ້າລາງວັນກັບບ້ານເນາະ. ດຽວເຮົາຊິໄປລົງທະບຽນບາດນີ້. ຂອບໃຈ. ເຮົາກໍໄດ້ສຳເລັດການລົງທະບຽນແລ້ວເນາະ. ແມ່ນ. ລົດລາວຈຳນວນສີ່ຄັນລົດ ທີ່ຈະລົງແຂ່ງ ເບີເພິ່ນນີ້ເບີ 100 ເພາະຄົນຂະໜາດເກີນ 100 ນ້ຳໜັກກໍເກີນ 100 ເນາະ. ໄດ້ສຳເລັດການລົງທະບຽນໄປແລ້ວ. ເນາະ ອັນນີ້ ພ້ອມໃນການລົງແຂ່ງຂັນບາດນີ້ນະ. ບໍ່ ເປັນກຳມະການ ໃຫ້ຄະນະກຳມະການເພິ່ນກວດລົດໜ້ອຍໜຶ່ງເນາະ. ກໍຄືອັນນີ້ກໍສາວໆ ທີ່ໄດ້ຜົວແດ່ ເຮົາກໍວ່າຍັງງາມຢູ່ ກໍເປັນສາວໆ ຖືວ່າເປັນຄະນະກຳມະການ ຫຼື ເປັນຜູ້ຈັດງານ ທີ່ເພິ່ນຮັບສະໝັກໜ້າແລ້ວໜ້າດຳເນາະ ຮັບສະໝັກຢູ່ນີ້. ຂໍໃຫ້ເຊີນທຸກທ່ານທີ່ວ່າໄດ້ຍິນແລ້ວ ຫຼືວ່າໄດ້ເບິ່ງແລ້ວ ໃຫ້ມາຊ່ອຍກັນ. ບໍ່ມີລົດມາແຂ່ງຂັນ ກໍມາສະໝັກຊ່ອຍເປັນການກຸສົນໄດ້ເນາະ ບໍ່ມີບັນຫາຫຍັງເລີຍເນາະ. ຂອບຄຸນຄ່ະ. ຂອບໃຈຫຼາຍໆ. ແລ້ວເຮົາຈະມາເບິ່ງກຳມະການກວດລົດເນາະ ວ່າຈະເປັນ ມາເບິ່ງບັນຍາກາດ. ອັນນີ້ລົດໂມບາຍເຮົາເນາະ ລົດເຊີວິດ ອາໄຫຼ່ ອຸປະກອນ ເຄື່ອງມືຄົບ ສະໜັບສະໜູນໂດຍອີຊູເຮົາເນາະ. ອັນນີ້ເປັນລົດແຂ່ງເຮົາເນາະ ອັນນີ້ເປັນລົດແຂ່ງ ເຮົາຈະເອົາລົດນ້ອຍລົງແຂ່ງຄັ້ງນີ້ ເພາະວ່າມັນຄ່ອງແຄ້ວໃນພາກສະໜາມທີ່ເຮົາຈະໄປ ໂດຍສະເພາະລຸ້ນທ່ຽວປ່າເນາະ. ເປັນລົດແຂ່ງເຮົາ ເພິ່ນກຳລັງກວດລົດເນາະ ກຳມະການເພິ່ນຊິເຊັກລົດວ່າຊ່ວງລ່າງຖືກຕ້ອງຕາມລຸ້ນທີ່ເຮົາຊິລົງແຂ່ງບໍ່ເນາະ ວິນທີ່ເຮົາໃຊ້ເປັນວິນລຸ້ນໃດ ຖືກຕ້ອງຕາມກະຕິກາທີ່ເພິ່ນໄດ້ວາງໄວ້ບໍ່ ປະມານນີ້. ຊິລົງລຸ້ນນັ້ນ ເພາະວ່າມັນມີລຸ້ນໜຶ່ງເຮັດເປີດ. ອັນນີ້ຄືກຳມະການກິດຕິມະສັກ ທີ່ວ່າກວດລົດ ເຂົາເອີ້ນວ່າເປັນຕຳນານຂອງອອຟໂຣດແຫ່ງປະເທດໄທເນາະ ອ້າຍໝູ ຫຼື ອ້າຍອະນັນ ຜ່ານໂຊກໂຊນໄປຫຼາຍປະເທດແລ້ວ ກໍໄດ້ແຊມມາ. ໄຟໜ້າ ໄຟທ້າຍ ໄຟລ້ຽວ ຄົບເດີ. ຕອນນີ້ຄົບ ຕໍ່ໄປກໍບໍ່ຄົບ ເນາະ. ອັນນີ້ສະພາບຕອນກ່ອນລົງແຂ່ງເນາະ ກັນຊົນ ຕາຟອກ ຕາໄຟຄົບເນາະ ແຕ່ລົງແຂ່ງແລ້ວມັນຊິເປັນແນວໃດ ເຮົາຍັງບໍ່ຮູ້. ອັນນີ້ກໍຊິອອກ ອັນນີ້ກໍຊິອອກ. ຕິດປີກມາຢ່າງຄັກເນາະ ຕິດປີກເນາະ ເພື່ອໃຫ້ລົດເກາະດິນເນາະ ຢ້ານບິນ. ໄວຫຼາຍ. ຄັນເອົາອອກແກະຄ່ອຍໆໄດ້ ຢ້ານສີມັນຫຼຸດອອກມານຳ. ທະບຽນລົດກໍມະຫາໂຫດເນາະ ທະບຽນລົດເນາະ 008 ຣວ ແຮງ ໄວ. ຕອນນີ້ທີມ ສປປ ລາວ ມາສະໝັກຮຽບຮ້ອຍແລ້ວນະຮະ ທີມໄທທີ່ເຫຼືອ ດຽວຕິດຕາມຊົມກັນຕໍ່ ຍັງຊິມີມາອີກຫຼາຍໆ. ລຸ້ນ Super Open ເຊືອກປ່າ Open ແລ້ວກໍລຸ້ນ